फ्रेंड्स जय जगन्नाथ आपण मानक स्वागत कर जास्मिन ओडिया किचन को चलते आज बनैबा चिकेन। ये मुझे चिकेन को भल से धोई आनी टमाटो पियाज आलू धनिया पत्र सब काटिकी रखी ये सजाड़ी अदा रसुण जीरा पेस्ट करने चलते पेस्ट करके बनैबा चिकेन। अबे मसाला रेडी चलते बनैबा चिकेन। एबे आग आलू भाजवा तेलटा पकईदे कड़क तेलर टिके चीनी पकईदे। एबे देखंतु तेल रे चीनीटा पकई ऊपर मेल्ट कर जाए सेटा ऊपर उठिलानी फेण गुराक। एबे आलू पकईदे तरकारीटा टे कलर हम गोलैदे आलू हो जाओ देखु आलूर कलर केमती होगला ये आलू हो गला आपको गोटे जगह को काढ़ीदे। एबे गोटे तेजपत्र तेल पकईदे तापर पियाज को पकईबा। पियाज को गोल्डन कलर आसिया जाके एमती भाजवा। देखो ये पियाज हो आसला बेसी भाजले पियाज को तीता लगे भल लगे। बाटी थी मसला को पकईद आदि मसला गुंड सब पकईदा हलदी गुंड पकईदा काश्मीर लंका गुंड पकईदा चिकेन मसला पकईदा गोटा जीरा मसला बाटी देती से जीरा गुंड पकईले कटा जा टमाटो पकईदे। मसला भल से कषा लुण पकईदे स्वाद अनुसार लुण पकईदे।
ମସଲାରେ ଟିକେ ପାଣି ଦେଇକିରି ତାକୁ ଗୋଟେ ଢାଙ୍କୁଣି ଘୋଡ଼େଇ ଦେବା ଟିକେ ସିଝିବା ପାଇଁ। ଘୋଡ଼େଇ ଦେବା ମସଲା ଟିକେ ସିଝିବ। ଚଲନ୍ତୁ ଦେଖିବା ମସଲା କେମିତି ହେଲାନି। ମସଲା ତେଲ ସବୁ ଉପରେ ଏବେ ମସଲା ହୋଇଗଲାଣି। ଆଜିରେ ଆମେ ଚିକେନକୁ ପକାଇବା। ଚିକେନ ତ କଷିଲା ବେଳେ ପୁଣି ମସଲା କଷି ହେବ ବୋଲି ଏବେ ପକାଇଦେବା ଚିକେନ। ଏବେ ଭଲସେ ମସଲା ଧରିବାକୁ ମିଶାଇଦେବା। ଘୋଡ଼େଇ ଦେବା ମାଂସ ଟିକେ କଷିବା, ତାପରେ ଆଳୁ ପକାଇବା। ଆଉ ଏବେ ଆମେ ଆଳୁ ପକାଇଦେବା ମାଂସରେ। ଆଳୁ ଟିକେ ଆସି ଘୋଡ଼େଇ ଦେବା। ଦେଖନ୍ତୁ ଚିକେନ କଷା କେମିତି ଦେଖାଯାଉଛି। ବାବାରେ କି ବାସ ଆସିଲାଣି, ସ୍ମେଲଟା ପୁରା ବଢ଼ିଆ ଆସୁଛି। ଏମିତି ତରକାରୀ ହେବ ଆମେ ଖାଇବା, ଭୋକ ତ ଜବର। କେତେ ସୁନ୍ଦର ଦେଖାଯାଉଛି କଲର ଦେଖନ୍ତୁ। ଏବେ ଚିକେନଟା ଭଲସେ କଷିଗଲା। ଚାଲନ୍ତୁ ଏଥିରେ ପାଣି ଦେବା। ଦେଖୁଛନ୍ତି କେମିତି ଝୋଳଟା ଦେଖାଯାଉଛି। ଏବେ ହେଇଗଲା, ଚାଲନ୍ତୁ ତାକୁ ଘୋଡ଼େଇ ଦେବା। ତରକାରୀଟା ହେଇଗଲା, ଆପଣମାନଙ୍କୁ ଦେଖେଇବି। ଦେଖନ୍ତୁ ଏବେ ଧନିଆ ପତ୍ର ଆମେ ପକାଇଦେବା ତରକାରୀରେ। ଧନିଆ ପତ୍ର ଟିକେ ଫୁଟିଥାଉ, ତାପରେ ଗରମ ମସଲା ପକାଇ ଆମେ ଓହ୍ଲାଇ ଦେବା। ଏବେ ଆମେ ତରକାରୀରେ ଗରମ ମସଲାଟା ପକାଇଦେବା। ଏବେ ଆମର ରେଡ଼ି ହେଇଗଲା ଚିକେନ। ଏବେ ରେଡ଼ି ହେଇଗଲା ଆମର ଚିକେନ ଝୋଳ। ଯଦି ଆପଣମାନଙ୍କୁ ମୋ ଏ ଭିଡ଼ିଓଟି ଭଲ ଲାଗିଥିବ ତାହେଲେ ପ୍ଲିଜ୍ ଜମାରୁ ବି ଭୁଲିବେନି ସବସ୍କ୍ରାଇବ୍ ଏବଂ ସେୟାର କମେଣ୍ଟ ଦେବା ପାଇଁ। ଏବେ ଆସନ୍ତୁ ସାଙ୍ଗ ହେଇ ଖାଇବା। ରହୁଛି, ବାଏ ବାଏ।